ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ତମେ ନାଇଁ ଯିବ ଯ। ହ୍ୟାଲୋ, ମୋର୍ ବି ମୁନଷ ଘରେ ନାଇଁ ନ, ଯ ସୁବିଧା ହେବା, ପଲେଇ ଆବ ବାରି ଆଡୁ। ପଲେଇ, ପଲେଇ। ବାବୁରେ, ସଖା, ଇଟା ଜନା ପଡଲା ମାଇ ଘର ଘର ନୁହେଁସି। ନାଇଁ କି ନି? ଆମେ କଥାଟେ ହେଦେ ପଚରାମା, ନାଇଁ କି ନି? କଥାଟେ କହିଲେ ଦାସ ହସି ଗୋ ମଦାରସି। ତୁଇ ନି ହସବୁ ଗୋ। ଆମର ମାକଡ଼ିଆନ ଟୋକାର ହସୁଛେ। ବାବୁରେ, ଆର୍ କଥାଟେ କହିଲେ ଦାସ ହସି ଗୋ ମଦାରସି। ରୁଡ଼େ ଚାଲ ବୋଇଲେ ଆରି ନି ଚାଲ। ବାବୁରେ, କଥାଟେ କହିଲେ ଦାସ ହସି ଗୋ ମୋର ମଦାରସି। ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, କେନ୍ତା କଥାଟେ ପଚରାମା? ଆଗୋ ମା ମୋର ଯଶୋଦା ଗୋ, ମୋର ମାମୁଁ ଚନ୍ଦ୍ରସେନା, ମୋର ମାମୁଁକେ ବିହା ହେଲ ବୋଲି ମାଇ ବଲସି ସିନା। କୁକୁର ଭୁକଲା ଏନ୍ତା ନି ହେବୁ ଗୋ। କୁକୁର ଏନ୍ତେ ବୋଲବେ। ମାଇକେ ମାଇ ନା ବୋଲେ କାଣା ବହୁ ବୋଲତା? ଆରେ ଯଦି ମୋର ବଲରାମ ଦାଦାକେ ବିହା ହେଇଥିଲେ, କାଁ ବୋଲଥିତି? ବହୁ ନି ବୋଲଥିତି କାଁ? ମୋର ମାମୁଁକେ ବିହା ହେଲ ଯେ ମାଇ ବୋଲୁଛେ। ବୋଇଲେ ମତେ କାଁ ବୋଲଥିତ? ତମକୁ ମାଉସୀ ଶାଶ ବୋଲଥିତି। ବାବୁରେ, ସଖା, ଆଗୋ ମା ମୋର ଯଶୋଦା ଗୋ, ମୋର ମାମୁଁ ଚନ୍ଦ୍ରସେନା, ଆରେ ମୋର ମାମୁଁକେ ବିହା ହେଲ ବୋଲି ମାଇ ବଲସି ସିନା। ଇ ମାଇ ଭଞ୍ଜା ଭିତରେ ଗୁଟେ ସମ୍ପର୍କଟେ ଅଛେ। ଏ ମୋର ବହନର କାନ୍ତା କରି। କାଁ କହିଲେ ଦେଖିଛ? ଦେଖିଛ ନାଇଁ? ରାଧାକୃଷ୍ଣ ବିଶ୍ୱ ବ୍ରହ୍ମାଣ୍ଡରେ ଜାନିଛେ ଯେ ରାଧାକୃଷ୍ଣ ମାଇ ଭଞ୍ଜା ବୋଲି କରି। ରାଧାକୃଷ୍ଣ ଆମେ କେବେ ଭାଇ ବହେନ ହେଇଥିନା? ଆଗୋ, ହେଟା କଲେଜ ଗଲା ବେଲେ ସିଷ୍ଟର। ତମର ଘର ଭିତରେ କରି ଯାଇଥିଲେ ରାଧାକୃଷ୍ଣ କଲେଜ ନି? ବାବୁରେ, ଏ ମୋର ବହନର କାନ୍ତା କରି, ଇ ମତେ କସି ହସି ଗୋ ମୋର ମନ୍ଦାଲସି। ଏ ମତେ କସି ହସି ଗୋ ମୋର ମନ୍ଦାଲସି। ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ମାଇ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ରାଧା କୃଷ୍ଣ କେନ୍ତା କରି ଭାଇ ବହେନ ହେଲେ, ସେମାନେ ତ ମାଇ ଭଞ୍ଜା। ଆର୍ ଦିନେ କାଣା ହେଇଛେ? ଆଗ ତମେ ଆର୍ ମୁଇଁ କହ ଦିନେ ବିହା ହେଇଥିନା, ଆର୍ କହ ଦିନେ କେନ୍ତା କରି ଫେନ୍ ଭାଇ ବହେନ ହେନା? କାଁ ବୋଇଲ, କାଁ ବୋଇଲ? ଯେତେବେଳେ କି ବେଦ ବ୍ରହ୍ମା ବାଲ୍ୟ କାଳରେ, ଯେତେବେଳେ କି ବେଦ ବ୍ରହ୍ମା ଆମକୁ ବିହା କରିଦେଇଥିଲେ, ତୁମେ ତ ମାନ୍ୟରେ ମୋର ପତ୍ନୀ ହେବ। ହଁ। ଯେ ଇହେଦେ ଅଲଗା ଜଣଙ୍କର ହେଇଗଲେ ଯେ ଇହେଦେ ଅଲଗା ଜଣଙ୍କର ହେଇଥିଲେ, ମୋର ଆଘ ଥିଲେ, ମୋର ଆଘ ଥିଲେ। ଆରେ ବାଲ୍ୟ କାଳରେ ଛୋଟ ବେଲେ ସେଇ ଯମୁନା କୂଳ କଦମ୍ବ ମୂଳରେ ବେଦ ବ୍ରହ୍ମା ଆମକୁ ବିହା କରିଦେଇଥିଲେ। ଏ ବହୁ, ମୁଇଁ ତ ସବୁବେଲେ ତମର ସାଙ୍ଗେ ଥିଲି, ତମେ କେତେବେଲେ ହେଲ ଯେ ଶୁନ୍ ନାଇଁ ପାଇଲି? ନାଇଁ ଲୋ ବନି, ହେ ଯେନ୍ ଯମୁନାକେ ଯେନ୍ ପାନି ନେଇ ଗଲ ଯେନ୍, ହେଇ ଟାଇମରେ ବିବାହ କରିଥିଲେ ଆସିକି। ହେ ଛନରେ। ବାବୁରେ, ତ ମାନ୍ୟରେ ତୁମେ ମୋର ପତ୍ନୀ କିମ୍ବା ମୋର ସ୍ତ୍ରୀ ହେଲେ ମାଝି ମୁଳୁଷ ଆମେ ଫେନ୍ କେନ୍ତା କରି ଭାଇ ବହେନ ହେନା? ବାବୁରେ, ତମେ ଆର୍ ମୁଇଁ କହ ଦିନେ ବିହା ହେଇଥିନା, ଆର୍ କହ ଦିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ନାଇଁ କି ନି? ରାଧା କୃଷ୍ଣ ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେଲେ? ରାଧା କୃଷ୍ଣ ସ୍ତ୍ରୀ ପୁରୁଷ, ଫେନ୍ କେନ୍ତା କରି ଭାଇ ବହେନ ହେଲେ? ଜାନିନ, ତମେ କୃଷ୍ଣ ନୁହେଁ, ସେ ଲୁକର ଆଗେ ନିଷ୍ଠା କରି ମତେ ଡରେଇ କରି ଆମର ଘରକେ ଢୁକବାର ଲାଗି ଆଇଛ, ଆମେ ଜାନଲୁ। ସିଷ୍ଟମ ଆମର ନାଇଁ ନ। ଆରେ ବତ୍ର ବତ୍ର କହବ ଇଟା। କହେ ମୁଇଁ ଦେଖ ନା। ସୂତ୍ର ସୂତ୍ର କହବ ଇଟା। ବାବୁରେ, ବାବୁରେ, ବିପିନର ଲେଖା ଭେଦି ଯାସି, ବିପିନର ଲେଖା ଭେଦି ଯାସି ଗୋ ମୋର ମଦାଲସି। ତୁମେ ମୋର ଜୀବନ ଠାନୁ ବେଶୀ। ହୁଏ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ରାଧା କୃଷ୍ଣ ତ ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେଲେ? ରାଧା କୃଷ୍ଣ ତ ସ୍ତ୍ରୀ ପୁରୁଷ, ଫେନ୍ କେନ୍ତା କରି ଭାଇ ବହେନ ହେଲେ? ଇ କଥା ଯଦି କହିଦେବେ, ଇଟା ଜାନନା ଯେ ମାଇ ଘର ଘର ବୋଲି କରି। ନି କି ନି? ଯେ ନା ଗୋ, ହଁ। ତୁମେ ଆମର ଘରକେ ଆସିକିରି ଆମକୁ ଫେନ୍ ପ୍ରଶ୍ନ ପଚରାସ। ଆଗ ତମର ଘର, ଆମର ଘର ସାଙ୍ଗେ କିଛି କଥା ନାଇଁ ନ ଆଜି। ହଁ। ମୁଇଁ ଯେନ୍ଟା ପଚରେଛେ, ହେ କଥା କହ। ନାଇଁ, ସତ୍ କଥା କହ, ଆମର ଘରକେ ତମର କାଣା? ଦାଦାଗିରି କରି। ଆରେ, ଯାର ଘରକେ ବି ଯେ ଆସୁ। ନନିଲୋ, ବାବୁ ଘରେ ଯେନ୍ଟା ପଚରିଛନ୍, କହିଦେମା ତାହେଲେ ନାଇଁ କା ଫିରି ଯିବେ, ନା ହେଲେ ଆଜି ଆଉ ଉପାୟ ନାଇଁ ନ। ଆର୍ ପାୟ କେନ ପାଇବ? ନାଇଁ କା? ହଏ। ସତେ। ଚିନ୍ତା ନାଇଁ କର, ମୁଇଁ ଥିଲେ, ଜାନଛ କି ନାଇଁ? ବଏଲେ? କହି ଦେଖ, ନା ହେଲେ ମୁଇଁ କହିମି ନା ଗୋ ନନା। ତମେ ଆଗ କହି ଦେଖ ନାଇଁ କି ଧର। ହଏ। ଆଗ ବାବୁ, ଯୋ ହେଲାନ ପରେ। ହେଲାନ? ହଁ। ଇ କଥା କହ, ଜାନିଛ ବେଲେ କହ, ନି ଜାନି ବେଲେ ଘରକେ ନିଅ, ମୁଇଁ କହିଦେମି। ଆଗ ଏ, ଜଲଦି କହ। କହେମା? ହଁ। ଆରେ ନନ୍ଦ ସୁତ ନଟନାଗର, ନଟନାଗର ଗୋ ନଟନାଗର। ଆର୍ ତୁମେ ଶୁଣିଯ, ଶୁଣିଯ, ତମର ଉତ୍ତର, ନନ୍ଦ ସୁତ ନଟନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ନନିଲୋ, କହେମା ତାହେଲେ ନାଇଁ କେଁ? ସତେ। ଆର୍ ନନ୍ଦ ସୁତ ନଟନାଗର ଗୋ, ନନ୍ଦ ସୁତ ନଟନାଗର। ନନ୍ଦ ସୁତ ନଟନାଗର, ନଟନାଗର ଗୋ ନଟନାଗର। ତମେ ଶୁଣିଯା, ଶୁଣିଯା ତମର ଉତ୍ତର। ତମେ ଶୁଣିଯା, ଶୁଣିଯା ତମର ଉତ୍ତର। ନନ୍ଦ ସୁତ ନଟନାଗର, ଶ୍ୟାମ ବନ୍ଧୁ ମୁରଲୀଧର। ହେଲେ ଗୁଟେ କଥା କାଣା ହେଇଛେ, କେନ୍ ଦିନର କଥା ପଚରେଇଛନ୍ ଜାନିଛ ନା ବନି? କେନ୍ ଦିନର କଥା ଲୋ? କହେମି ତ। ଆର୍ ସୃଷ୍ଟି ଶୂନ୍ୟ ମୟ ବେଳେ ଆଦି ଅନାଦି ଯେତିରେ ଗୋ, ଆଦି ଅନାଦି ଯେତିରେ। ସୃଷ୍ଟି ଶୂନ୍ୟ ମୟ ବେଳେ ଆଦି ଅନାଦି ଯେତିରେ ଗୋ, ଆଦି ଅନାଦି ଯେତିରେ। ସେଇ ଆଦି ମାତା ସୃଷ୍ଟିର କାରିଣୀ, ସେଇ ଆଦି ମାତା ସୃଷ୍ଟିର କାରିଣୀ। ସେଇ ମା ଆଦି ମାତା, ସେ ତ ଯୋଗମାୟା ନାମେ କଲେ ପ୍ରଚାର। ସେ ତ ଯୋଗମାୟା ନାମେ କଲେ ପ୍ରଚାର। ନନ୍ଦ ସୁତ ନଟନାଗର, ଶ୍ୟାମ ବନ୍ଧୁ ମୁରଲୀଧର। ନନିଲୋ, ସେଇ ମା ଯୋଗମାୟା ତାପରେ କେନ୍ତା କଲେ ଜାନିଛ? କେନ୍ତା କଲେ ଗା? କହିଦେମା। ଆର୍ ଯୋଗମାୟା କଲେ ଯୋଗ, ବଗିଗଲା କେତେ ଯୁଗ ଗୋ, ବଗିଗଲା କେତେ ଯୁଗ। ଯୋଗମାୟା କଲେ ଯୋଗ, ବଗିଗଲା କେତେ ଯୁଗ ଗୋ, ବଗିଗଲା କେତେ ଯୁଗ। ଅନାଦିଙ୍କ ଦେଖ ଆସନ କମ୍ପିଲା, ଅନାଦିଙ୍କ ଦେଖ ଆସନ କମ୍ପିଲା। ଅନାଦିଙ୍କ ଦେଖ ଆସନ କମ୍ପିଲା, ଅନାଦିଙ୍କ ଦେଖ ଆସନ କମ୍ପିଲା। ସେ ଅନାଦିଙ୍କର ଆସନ ଯେତେବେଲେ ଥରହର ହେଇ କମ୍ପମାନ ଛାଡ଼ି ଯାଇଛେ, ସେନୁ କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? କେ ଦେଖ ବ୍ରହ୍ମ ଖସିଗଲା ସେ ଧତିକାର। ଦେଖ ବ୍ରହ୍ମ ଖସିଗଲା ସେ ଧତିକାର। ନନ୍ଦ ସୁତ ନଟନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ତମେ ଶୁଣିଯା, ଶୁଣି ଯା ତମର ଉତ୍ତର। ନନ୍ଦ ସୁତ ନଟ ନାଗର, କଞ୍ଚା ବନ୍ଧୁ ମୁରଲୀଧର। କେନ୍ତା? ପାଖକେ ନାଇଁ ଯୋ ବୋଇଲେ ମାନସ, ବହୁତ ରେ ବଡ଼ାଉ ତ ମରି ଯାଉଛ ଏକବାର। ଯେତେବେଲେ ସେଇ ବ୍ରହ୍ମ, ଇଆଡ଼େ ଆସ, କହେମି ଆସ। ଯେତେବେଲେ ସେଇ ବ୍ରହ୍ମବିନ୍ଦୁ ଖସି ଆସିଛେ, ସେ ବ୍ରହ୍ମବିନ୍ଦୁ ଅନାଦିଙ୍କର ଆସିକରି କେନ୍ ଜାଗାରେ ପଡ଼ିଛେ ଜାନିଛ? ଆଦିମାତାଙ୍କର ହସ୍ତରେ ପଡ଼ି ଯାଇଛି। ଓହୋ, ନାଇଁ ଖାଇ ଦେଇଥିତେ ଭର୍କ କରି। କହି ଦଉଛେ ଶୁନ, ଯେତେବେଲେ ହସ୍ତରେ ପଡ଼ି ଯାଇଛେ, ସେଇ ବ୍ରହ୍ମବିନ୍ଦୁକୁ କେନ୍ତା କଲେ ସେଇ ମା ଆଦିମାତା ଜାନିଛ? କେନ୍ତା କଲେ? ଯେତେବେଲେ ଭକ୍ଷଣ କରି ଦେଇଛନ୍ କିମ୍ବା ଖାଇ ଦେଇଛନ୍, ସତେ ଖାଇ ଦେଇଛନ୍ ଯେତେବେଲେ ଲବନୀ, ସେମାନେ ଗର୍ଭବାସ ହେଇଛନ୍ କିମ୍ବା ଗର୍ଭବତୀ ହେଇଯାଇଛନ୍। ଗର୍ଭବତୀ ଯେତେବେଲେ ହେଇଛନ୍, କେନ୍ତା ହେଇଛେ ତାପରେ ଜାନିଛ? କେନ୍ତା ହେଇଛେ ଲୋ? ଦୁଇଟା ସନ୍ତାନ ଜନ୍ମ ହେଇଛନ୍। ହେନ୍ତା କେ? ଗୋଟିଏ ପୁଅ ଆଉ ଗୋଟିଏ ଝିଅ। ଆଚ୍ଛା, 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 ଆଚ୍ଛା। ଯେତେବେଲେ ସେମାନେ ଜନ୍ମ ହେଇଛନ୍, ସେମାନେ କିଏ କିଏ କହିଦେମା। ହଁ ଲୋ। ସତେ, ଆର୍ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ଗଣେଶ ବିଭୂତି ଦେଖ ଶ୍ରୀପତି, ଗଣେଶ ବିଭୂତି ଦେଖ ଶ୍ରୀପତି। ଗଣେଶ ବିଭୂତି ଦେଖ ଶ୍ରୀପତି, ଗଣେଶ ବିଭୂତି ଦେଖ ଶ୍ରୀପତି। ହେଲେ ନନି ଲୋ, ଆର୍ ଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ଏଇଟା ପଦ ଯୋଡ଼ି ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ମୁରଲୀଧର। ତମେ ଶୁଣି ଯା, ଶୁଣି ଯା ତମର ଉତ୍ତର। ନନ୍ଦ ସୁତ ନଟ ନାଗର, ଶ୍ୟାମ ବନ୍ଧୁ ମୁରଲୀଧର। ନନି ଲୋ, ବାବୁ ଘରକେ ଯ, କହିଦେଇକରି ଆବ ଯେ ଇଟା ଗଣେଶ ବିଭୂତିରେ ପ୍ରମାଣ ଅଛି। ଆର୍ ତେଣୁ କରି ରାଧା କୃଷ୍ଣ ଭାଇ ଭଉଣୀ ହେଲେ। ଆର୍ ବି ଗୁଟେ କଥା କାଣା ଅଛି ଜାନିଛ? ଯେ ତ୍ରେତୟା ଯୁଗରୁ ଯେତେବେଲେ ରାମଚନ୍ଦ୍ର କିମ୍ବା ସୀତା ଦେବୀ ଯେତେବେଲେ ପଲେଇ ଯାଇଛନ୍ କେନିକେ, ପାତାଳପୁରକେ ଯେତେବେଲେ ପଲେଇ ଯାଇଛନ୍, ସେଇ ଟାଇମରେ ରାମଚନ୍ଦ୍ର ସୀତେ, ସୀତେ ବୋଲିକରି ଯେତେବେଲେ ଡାକିଛନ୍, ସୀତା, ସୀତା ବୋଲିକରି, ଯେ ସୀତା ଦେବୀ କହିଲେ, "ପ୍ରଭୁ, ଅଞ୍ଚଳ ଛାଡ଼ ମହାବାହୁ, ଏ ଜନମେ ଭେଟ ନାଇଁ ଆଉ" ବୋଇଲେ। ଦ୍ୱାପର ଯୁଗରେ ପୁଣି ଭେଟ ହେମା ବୋଇଲେ। ଜାନିଛ କି ନାଇଁ, ସେହି ଟାଇମରେ ତାର ପରେ ଯେତେବେଲେ ଦ୍ୱାପର ଯୁଗରେ ଜନ୍ମ ନେଇଛନ୍ କିଏ, କୃଷ୍ଣ କିମ୍ବା ରାଧା, ସେଇ ଟାଇମରେ ଯେତେବେଲେ ରାଧା ଦେବୀ ଜନ୍ମ ହେଲେ, ଯେ କିଛି ଖାଉ ନାଇଁ ଥାଇ, ପିଉ ନାଇଁ ଥାଇ, ନୟନ ନାଇଁ ଦେଖୁଥାଇ, ନାରଦ ମୁନି ଆସିକରି ଯେତେବେଲେ ପଚରେଇଛନ୍, "ମା, କାଁ ତମେ ମୌନ ବ୍ରତ କରିଛ?" ବୋଲିଛନ୍। ଆର୍ ସିଆଡ଼େ ତ କୃଷ୍ଣ ଜନ୍ମ ହେଲେନ, ତମେ ଯେନ୍ଟା ଭାବୁଛ ମୁଇଁ ଜାନି ସାରିଲିନ ବୋଇଲେ, କୃଷ୍ଣ ଜନ୍ମ ହେଲେନ ଯେତେବେଲେ ବୋଲିକରି ଜାନଲେ ସେମାନେ, ତାପରେ ଯାଇକରି ଖାଇଛନ୍ କିମ୍ବା ଆର୍ ଗୁଟେ କଥା ଇନେ ଅଛେ, ଯଶୋଦା ଦେବୀ ଧରିକରି ଯାଇଛନ୍ କାହାଙ୍କୁ? ବିଶ୍ୱାସ ନାଇଁ କଲେ ରାଧା ଦେବୀ ତଥାପି, ନାଇଁ ମୋର୍ ପ୍ରଭୁ ଜନ୍ମ ନାଇଁ ହେବାର ତାହେଲେ ବୋଇଲେ। ତାର ପରେ ଯଶୋଦା ଦେବୀ ଯେତେବେଲେ ଧରିକରି ଯାଇଛନ୍ କୃଷ୍ଣଙ୍କୁ, ତ ଦୁଇ ସ୍ତନ ପାନ କରେଇଛନ୍। ଲୋ ମା, ତୁଇ କାଁ ହେଲା ଏନ୍ତା ହଉଛୁ ବୋଲି କରି ତାଙ୍କର ମନେ ଭାବନା କଲେ। ତ ହଁ, ତ ରାଧା ଦେବୀଙ୍କୁ ଆର୍ କୃଷ୍ଣଙ୍କୁ ଦୁଇ ଜଣଙ୍କୁ ଯେତେବେଲେ ତାଙ୍କର ଗୁଟିଏ, ମାନେ ଦୁଇ ସ୍ତନରୁ ଯେତେବେଲେ କ୍ଷୀର ପାନ କରେଇଛନ୍, ଗୋଟିଏ ମାଙ୍କର କ୍ଷୀର ପାନ ଯଦି କଲେ ବୋଇଲେ ସେମାନେ ସେଇ ପ୍ରକାର ବି ଭାଇ ଭଉଣୀ ହେଲେ। ଏଇଟା ହରିବଂଶରେ ପ୍ରମାଣ ଅଛେ। ଆର୍ ଯୋ ବାବୁ ଘରକୁ କହିଦେବ ଯଦି ଫିରି ଯିବେ ଲେ ବନିଜ। ଆଗୋ ବାବୁ, ହରିବଂଶରେ ଅଛେ ହେଲା କି ନାଇଁ କହ? ବାବୁରେ। ହରିବଂଶରେ ଅଛେ କିମ୍ବା କେନ୍ଥିରେ ବୋଲି ଜାନିଛ? କେନ୍ଥିରେ ଲୋ? ଆର୍ ଗୁଟେ କଥା, ନନି ଲୋ, ଗୁପ୍ତ ଭାଗବତରେ ବି ଏହିଟା ପ୍ରମାଣ ଅଛେ। ଜାନିଛ କି ନାଇଁ? ବୁଝିଲ, ଆମେ ଯୁଡ଼େ ଥିରୁ ପ୍ରମାଣ ଦେସୁଁ, ତମେ ଗୁଟେ ଗୁଟେ ଥିରୁ ଦେସ। ବାବୁରେ, ଠିକ ଅଛେ, ହେବାରଟା ହେଲା, ଯେ କହ ଯେ କବାଟଟା ଖୋଲିବେ।